जय जगन्नाथ सांग मैंने ये हूँ दानार प्रभाव आपण आड़े जदि दानार प्रभाव एमती किसी होता है ताहले निहाती कमेंट करके जनइबे। एपटे आमर एमती क्षयक्षति होइछि। गोबर तांडव रूप वर्तमान आरंभ हो गलानी। केते गछपत्र गड़ी कल सकाल ही जना पड़ा। वर्तमान तो पवन धूम जो होची प्राय गछपत्र सब गड़ी पड़ी बोधे। देख अंधार किसी देखा होनी। ये हूँ 25 तारीख सकाल 8टार दृश्य। एते किसी भयंकर नथिला, जस्ट वर्षा होउतला, अल्प पवन दउतला, जहाँकि एते भय लागु नथिला। तापरे किसी गछपत्र गड़ी जाइथिला, सेटार भी आमे केते भय नथिलु। 8टा बेले परिस्थिति को ले आमे 25 तारीख दिन 9टार दृश्य एमिति किसी आरंभ है। आम भाविलु काली तो लैंडफॉल करें जेहेतु सूचना देते 24 तारीख 25 तारीख आम एत किसी भय लगलानी। जेहेतु छात उपर को गलु पानी केते कौन रही देखिलु। तापर से आरंभ होता पवन, जहाँकि आम बालेश्वर आम रहीचु मयूरभंज पाखापाखि हुड़ी पाखद, किंतु बहुत गछ गड़ीगला, पानी हुड़ी पानी खसला, पवन तो प्रबल दौर, बहुत ही माने भयंकर। एपटे आमर बहुत सजग रहती, किंतु प्राय लोकंर आजबेस्ट गुड़े नहीं बाली बस्ता करके पकई सारे। तापर भी पवन एत भयभीत, तापर भी आणिकी बाली पूरा पकाउछन्ती वर्षार भिजिकी। तापर एतिकी मात्रार पवन बहुची। या ठारू वर्तमान स्थिति जहाँ 4 गुणा पवन बहुची, किंतु आमे बाहिर को बाहरी पारनु, बहुत ही भय। तारीख वर्षा आज छाड़ी जा कथा, किंतु एपटे आमर घर भीतर को पानी पशि आसला। बर्तमान अशांत पवन केते से पवन टा दौची खाली। बर्तमान आज 12टा सुधा छाड़ जा कथा, प्राय गोटे है छाड़ी ना। घर भीतर पानी पशिगला। एपटे भी पानी पशिगला। गछपत्र तो अवस्था नहीं, केमी पवन भगवान देखो आम घर के पानी बस पूरा जाए पूरा गछ बाड़ी ना अवस्था। कदली गछ सूचना पूरा पानी नाल पूरा फुल। केते गछ मिछ कथा कहते जे काली लैंडफॉल कला बोली, वर्तमान बोधे लैंडफॉल कला। जी न्यूज मिछ कहूँ गोटे केते गुड़ा आंब गछटे माने गड़ी पड़ा। क्षयक्षति आज समस्त जनकर घर उड़े पड़ी। गोटे रास्ता जाम, एपटे जनक घर माने अवस्था ना, घर देखा होनी। भगवान एपटे सबू तार पानी ठेसिलानी जे भगवान क्षयक्षति होइछि। सेपटे जनकर घर देखा होनी। माने दानार एते बड़ क्षति, कदली कांदी खाली गुटा गुटा गड़ुछि। एठी गोटे कदली कांदी भांगी पड़ी, सेपटे भांगी पड़ी।
କଇମ ଗଛଟା ତାର ଗଡ଼ି ପଡ଼ିଛି, ତା ଘର ଉପରେ ପଡ଼ିନି। ଏଠି ଗୋଟେ ହେଇଥାନ୍ତି। ହେ ଭଗବାନ, ଧାନ ବିଲର ବିଲେ ବିଲେ ପାଣି। ବର୍ତ୍ତମାନ ଆଜବେଷ୍ଟଟା ପଡ଼ିକି ଭାଙ୍ଗି ଯାଇଥିଲା, ତାକୁ ସାଇଡ୍ କରିଦେଇକି ଉଠେଇକି। ବର୍ତ୍ତମାନ ଗୁହାଳ ଯେହେତୁ ଭାଙ୍ଗି ଯାଇଛି, ବାଛିଟା ଏଇଠି ଅଛି, ଗାଈଟା ଘର ଆଡ଼େ ଅଛି। କି ଅବସ୍ଥା! ଏପଟେ ତ ଜୁଚାଳି ଅବସ୍ଥା ହିଁ ନାହିଁ। ଏପଟର କବାଟ ବନ୍ଦ। କି ଅବସ୍ଥା! ପାଣି ପୁଣିତା ଏତେ ବାଟ ପନ୍ତା ପଳେଇ ଆସିଥିଲା। ଏପଟେ ଗୁହାଳ ଘର ଆଜବେଷ୍ଟ ଭାଙ୍ଗି ଯାଇଛି। ଗାଈକୁ ନେଇକି ରଖିନୁ, ଆଉ କ'ଣ କରିବୁ ଘର ଭିତର। ହେ ଭଗବାନ! ଇଏ ଗୋଟେ ପପେୟା ଗଛ ଯାଇଛି। ଏତେ ବଡ଼ ବଡ଼ ଅମୃତଭଣ୍ଡା। କାଠ ମାଡ଼ି ବି ଗଡ଼ି ପଡ଼ିଛି। ପବନ କାଠକୁ ବି ଛାଡ଼ି ନାହିଁ। ଏଇଠି ବୋଧେ 2-3 କାନ୍ଧି ଗଡ଼ି ପଡ଼ିଛି ନା କ'ଣ, ଦେଖିତେ ହବ। ସେଇଠି ଗୋଟେ ଗଡ଼ି ପଡ଼ିଛି, ସେପଟ ସାଇଡ଼ରେ ଗୋଟେ ଗଡ଼ି ପଡ଼ିଛି ବୋଧେ। ପାଣି ଏଇଟା ଖାଲିଆ ତ ବାଡ଼ିର, ପାଣି ତାର ଠେସିଲାଣି। ହଁ ତ ଏଇଠି ଗୋଟେ କଦଳୀ ଗାନ୍ଧି ଖସି ପଡ଼ିଛି, ଆଉ ଏପଟରେ ଭାଙ୍ଗି ପକେଇଛି। ଲାଷ୍ଟର ବଡ଼ରା ବି ଉଡ଼େଇକି ଆଣିକି ପକେଇଛି ତାଳ ଗଛରୁ। ଏପଟେ ବି ଭାଙ୍ଗି ପକେଇଲା। এইটা ଗୋଟେ ଭାଙ୍ଗି ପକେଇଲା। ଏଟା ପ୍ରାୟ ଧରି ନାହିଁ କଦଳୀ, କିନ୍ତୁ ଏଠି ସୁଜନା ଗଛଟା ଗଡ଼େଇ ଦେଇଛି। ଏଠି ଭାଡ଼ି ଭାଙ୍ଗି ଯାଇଛି, କିନ୍ତୁ ମାନ୍ତେ ହବ ଏଇ କଦଳୀ ଦିଟାକୁ। ସେ ଆରମ୍ଭରୁ ହଲି ଚାଲିଛି, କିନ୍ତୁ ଭାଙ୍ଗିଲାନି। ଏପଟର ଗୋଟେ ସେମିତି ବଡ଼ କାନ୍ଧିରେ ପଡ଼ିଥିଲା, ତାର ଭାଙ୍ଗି ପଡ଼ିଛି। କେତେ କାନ୍ଧି, ମିନିମମ୍ 6-7ଟା କାନ୍ଧି ଭାଙ୍ଗି ଯାଇଛି। ସେପଟେ ବାଡ଼ ତାର ଉଠେଇ ନେଇଛି। ବିଲର ବିଲେ ବିଲେ ପାଣି। ଏଥର ଧାନ ପାଇବା ମୁସ୍କିଲ। ଆପଣଙ୍କୁ ଦେଖାଉଛି, ଏଇଟା ଜଷ୍ଟ ଗୋଟେ ବିଲ, ତାର ଧାନ ଭାସିଲାଣି। ଏପଟେ ବି ଗୋଟେ ବିଲ, ଧାନ ଭାସିଲାଣି, ପତ୍ର କେବଳ ଦେଖାହେଉଛି। ଏପଟେ ବି ପତ୍ର ଦେଖାହେଉଛି। ହଁ, ଆଗକୁ ଆହୁରି ଅଛି, ଏପଟେ ଆହୁରି ଅଛି। ଏମିତି ତାର ଧାନ ଭାସୁଛି ଖାଲି। ଆଉ ଏମିତି ତ ଆମର ନଷ୍ଟ କଷ୍ଟ ହେଇଛି। ଆଉ କ'ଣ କରିବି? ଓ, ଏଠି ବି ଗୋଟେ ଭାଙ୍ଗି ପକେଇଛି। ଆଉ କ'ଣ ଦାନା, ସତର ଏ ଦାନା ବହୁତ ଲୋକଙ୍କୁ ମାରି ପକେଇଲା। ଦାନା ଛଣ୍ଡେ ନେଲା। ଏଥର ସେଇ ନବୀନ ସାରଙ୍କ କଥା ସମସ୍ତଙ୍କର ମନରେ ପଡ଼ିବ, ଯେ ବାତ୍ୟା ହେଲା ନବୀନ ସାରଙ୍କୁ ଖୋଜିବା ଦରକାର। ଏତେ ଲୋକ ହନ୍ତସନ୍ତ। ଏତେବେଳକୁ ମାନେ ରାସ୍ତାର ଯେଉଁ ଦେଖେଇଲି ଗଛ ଗୁଡ଼ାକ ଗଡ଼ି ପଡ଼ିଛି, ଏତେବେଳକୁ ଟିମ୍ ଆସିକି, ଅର୍ଡ଼ର ଟିମ୍ ଆସିକି ସବୁ କାଟନ୍ତାଣି। ଆମ ପୂର୍ବତନ ସରକାର ଯଦି ଥାନ୍ତେ, ଏଥର ନୂତନ ସରକାର ଯେଉଁ ମୋହନ ସାର୍ ଟିମ୍ ଆସିଥିଲେ, 2 ଖଣ୍ଡ ଜଷ୍ଟ କାଟି ଦେଇଛନ୍ତି। ତାଙ୍କ ଘର ଉପରେ ପଡ଼ିଛି, ତାଙ୍କ ଘର ଲୋକ ନାହାନ୍ତି। ଏମିତି ଅବସ୍ଥା। ବର୍ତ୍ତମାନ ବି ଛାଡ଼ି ସାରିନି। ବାଲେଶ୍ୱରକୁ ତାର ଅଧିକ କି କ'ଣ କିଛି ଜଣାପଡ଼ୁନି। ଯେହେତୁ ସିଗ୍ନାଲ ବି ପାଉନି ମୋବାଇଲର, ଟିଭି ତ ବନ୍ଦ, ଆମେ କିଛି ବି ଜାଣିପାରୁନି।
ଗୁହାଳଘରଟା ବି ଭାଙ୍ଗି ଯାଇଛି। ଏଇଠି ଥିଲେ ଏଇଟା ଯେମିତି ଭାଙ୍ଗିଗଲା ଏଗୁଡ଼ା ସବୁ ପଡ଼ିକି ତାକୁ ବାଧ୍ୟ ହେଇକି ଘର ଭିତରକୁ ନେଇଯାଇଛୁ ବାନ୍ଧିବା ପାଇଁ। ଏଇଟା ଆମର ଷେଣ୍ଢ ଛୁଆଟା, କିନ୍ତୁ ଦୁଚାଳିର ଯେତିକି ଘାସ ଥିଲା ଦୁଚାଳି ବି ଅବସ୍ଥା ଏମିତି, ସେ ଏମିତି କରିସାରିଲାଣି। ସମସ୍ତଙ୍କର ପ୍ରାୟ ବହୁତ କ୍ଷୟକ୍ଷତି ହେଇଛି, ବହୁତ କ୍ଷୟକ୍ଷତି ସମସ୍ତଙ୍କର ହେଇଛି। ଗଛ ପ୍ରାୟ ଏଥର ବଡ଼ ବଡ଼ ଗଛ ସମସ୍ତଙ୍କର ଗଛ ଘର ଉପରେ ଗଡ଼ିକି ପଡ଼ିଛି। ମୁଁ ଆଗପଟେ ଦେଖାଉଛି ଗୋଟେ ସ୍ଥଳ ପଦ୍ମ ଗଛ ଥିଲା, ସେ କେମିତି ଅବସ୍ଥା ବି। ଗଛଟା ତାର ଏମିତି ଅବସ୍ଥା। ଏପଟେ ପେଡ଼ା ଗଛ, ଏଇଟା ହାଇବ୍ରିଡ୍ ପେଡ଼ା, ଦେଖିଲା ବେଳକୁ ନଷ୍ଟ। ଘର ଭିତରେ ପାଣି, ଘର ଭିତରେ ପାଣି।